ܒܫܡ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܩܕܡܬܘܟܘܢ ܒܪܝܟܬܐ ܐܚܘܢܘ̈ܬܝ ܘܚܬܘ̈ܬܝ ܣܘܓܘܠ̈ܐ ܒܡܪܢ، ܠܕܐܗܐ ܝܘܡܐ ܒܪܝܟܐ ܘܩܕܝܫܐ ܕܝܘܚ ܓܡܝܥܐ ܠܐܟܐ ܓܘ ܕܐܗܐ ܒܝܬܐ ܩܕܝܫܐ ܠܡܙܝܘܚܐ ܘܠܕܟܪܐ ܠܕܐܗܐ ܝܘܡܐ ܓܘܪܐ ܘܒܣܝܡܐ ܕܝܠܗ ܥܐܕܐ ܕܐܘܫܥܢܐ ܝܢ ܚܕܒܫܒܐ ܕܐܘܫܥܢܐ. ܟܠ ܫܢܬܐ ܗܘ ܚܕܒܫܒܐ ܩܕܡ ܥܐܕܐ ܕܩܝܡܬܐ ܟܐ ܡܙܝܚܚ ܠܗ. ܒܫܦܩܬ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ ܐܕܝܘܡ ܡܨܐ ܠܢ ܩܕ ܓܡܥܚ ܡܘܕܥ، ܩܕ ܫܡܥܚ ܠܕܐܢܝ ܪ̈ܙܐ ܘܗܡܙܡܢ̈ܐ ܕܡܪܢ، ܘܩܕ ܫܩܠܚ ܩܘܪܒܢܐ ܩܕܝܫܐ ܘܩܕ ܐܙܠܚ ܘܗܙܪܚ ܓܢܢ ܩܐ ܥܐܕܐ ܕܩܝܡܬܐ. ܗܠܒܬ ܐܗܐ ܪܝܙܐ ܘܛܟܣܐ ܕܚܕܒܫܒܐ ܕܐܘܫܥܢܐ ܐܝܬ ܠܗ ܚܕ ܛܟܣܐ ܕܚܘܓܝܐ ܪܒܐ ܪܒܐ ܫܦܝܪܐ ܕprocession ܕܦܠܛܚ ܡܘܕܥ ܠܗ ܟܠܢ ܒܥܘܢܝܬܐ ܕܣܝܥܬܐ ܕܙܡܪ̈ܐ ܟܐ ܥܒܕܚ ܗܘܐ ܠܗ، ܗܡܘܢܢ ܟܠ ܫܢܬܐ، ܒܣ ܗܕܝܐ ܗܠܒܬ ܥܕܢܐ ܕlockdown ܠܐ ܝܘܚ ܡܨܝܐ. ܐܢ ܡܪܝܐ ܒܣܡܐ ܠܗ ܩܐ ܫܢܬܐ ܕܐܬܝܐ ܚܕ ܝܘܡܐ ܓܘܪܐ ܒܬ ܗܘܐ ܒܣܝܡܐ، ܒܬ ܦܠܛܚ ܒܙܘܝܚܐ ܘܒܥܘܢܝܬܐ ܘܒܩܠܐ ܘܡܣܩܚ ܬܫܒܘܚܬܐ ܩܐ ܐܠܗܐ، ܣܒܒ ܐܗܐ ܚܒܪܐ ܕܐܘܫܥܢܐ ܡܥܢܝܐ ܬܫܒܘܚܬܐ، praise. ܩܕ ܐܕܝܘܡ ܥܕܬܐ ܕܡܫܝܚܐ ܕܘܠܗ ܓܡܝܥܬܐ ܠܐܟܐ ܘܥܕܬ̈ܐ ܐܚܪ̈ܢܐ، ܘܡܙܝܘܚܐ ܝܢܐ ܘܒܕܟܪܐ ܝܢܐ ܩܕ ܡܪܢ ܐܕܝܘܡ ܒܥܒܪܐ ܝܠܗ ܠܐܘܪܫܠܡ ܓܗܐ ܐܚܪܝܬܐ، ܩܕ ܗܙܪ ܓܢܗ، ܩܕ ܓܢܗ ܕܒܚ ܠܗ، ܝܗܒܠ ܠܗ ܐܝܟ ܕܗܘ ܕܒܚܐ ܡܢ ܓܒܐ ܕܓܢܗ̈ܢ ܘܚܛܝܬ̈ܢ، ܗܘܝܐ ܝܠܗ ܦܨܚܐ ܕܝܢ ܘܗܘ ܦܨܚܐ ܐܚܪܝܐ، Passover، ܩܕ ܐܚܢܢ ܗܘܝ ܠܢ ܚܝ̈ܐ. ܟܕ ܐܕܝܘܡ ܡܘܚܒ̈ܝ ܡܪܢ ܩܪܐ ܠܢ ܩܬܘܟܘܢ ܗܠܒܬ ܡܢ ܡܬܝ ܩܦܠܐܘܢ ܕ20. ܡܪܢ ܒܥܒܪܐ ܝܠܗ ܠܐܘܪܫܠܡ. ܠܐ ܝܠܗ ܒܥܒܪܐ ܐܝܟ ܚܕ ܩܕ ܦܠܫ، ܝܢ ܚܕ ܩܕ ܫܩܠ ܘܓܢܗ ܕܐܚܪ̈ܢܐ ܥܒܝܪܐ ܝܢܐ ܠܐܘܪܫܠܡ ܩܕ ܫܩܠܝ. ܪܒܐ ܟܝܢܝܬܐ ܝܠܗ ܓܘ ܡܠܟܘܬܐ ܕܕܘܢܝܐ، ܚܕ ܐܬܪܐ ܒܬ ܐܙܠ ܒܥܒܪ ܚܕ ܐܬܪܐ ܐܚܪܢܐ ܩܕ ܫܩܠ ܐܪܥܬܐ، ܩܕ ܥܒܕܝ conquer، ܥܒܕܝ invade، ܩܕ ܡܨܝ ܐܪܥܐ ܕܝܗ، ܡܠܟܘܬܐ ܕܝܗ ܡܓܪܘܣܝ ܠܗ. ܗܠܒܬ ܝܗܘܕܝ̈ܐ ܣܦܝܪܐ ܝܗܘܘ ܩܕ ܡܫܝܚܐ ܐܬܝ ܗܘܐ ܘܫܩܠ ܗܘܐ ܠܗ ܐܗܐ ܐܘܪܫܠܡ ܡܢ ܐܝܕܐ ܕܪ̈ܗܘܡܝܐ، ܐܝܟ ܕܝܘܚ ܗܘܩܝܐ ܘܕܝܘܚ ܗܡܙܘܡܐ ܓܘ Bible study ܝܘܠܦܢܐ ܡܫܝܚܝܐ. ܣܒܒ ܒܥܝ ܗܘܘ ܕܥܪܝ ܗܘܘ ܡܠܟ̈ܐ ܝܗܘܕܝ̈ܐ ܩܐ ܓܢܝܗܝ، ܠܐ ܒܥܝ ܗܘܘ ܚܕ ܡܠܟܐ ܠܒܕܪ ܗܘܝ ܗܘܐ ܕܪ̈ܗܘܡܝܐ ܕܝܗܘܐ ܒܪܝܫܐ ܒܫܘܠܛܢܐ ܕܝܗ. ܘܐܝܬ ܗܘܐ ܠܗܘܢ ܗܝܒܝ ܘܣܦܝܪܐ ܝܗܘܘ ܩܕ ܡܫܝܚܐ ܒܬ ܗܘܝ ܗܘܐ ܗܘ ܡܠܟܐ، ܩܕ ܒܬ ܐܬܝ ܗܘܐ ܘܗܝ ܐܘܪܫܠܡ ܕܐܪܥܐ ܒܬ ܫܩܠ ܗܘܐ ܠܗ ܘܒܬ ܗܘܝ ܗܘܐ ܠܗܘܢ ܡܠܟܐ ܝܗܘܕܝܐ. ܗܠܒܬ ܡܪܢ ܒܥܒܪܐ ܝܠܗ، ܝܬܝܒܐ ܥܠ ܚܡܪܐ ܘܠܓܚܫܐ ܠܙܥܝܐ ܕܝܗ. ܥܒܪܐ ܝܠܗ ܐܝܟ ܚܕ ܡܠܟܐ ܕܫܠܡܐ. ܠܐ ܝܠܗ ܥܒܪܐ ܒܚܕ ܣܘܣܐ ܐܝܟ ܕܐܢܝ ܕܓܘ جيش، ܓܘ ܦܠܫܐ ܕܐܙܠܝ ܩܕ ܩܛܠܝ ܘܫܩܠܝ. ܥܒܪܐ ܝܠܗ ܡܟܝܟܐ، ܐܝܟ ܕܝܠܗ ܐܗܐ ܢܒܝܘܬܐ ܕܙܟܪܝܐ، ܥܒܪܐ ܝܠܗ ܡܟܝܟܐ، ܥܒܪܐ ܝܠܗ ܐܝܟ ܦܪܘܩܐ، ܥܒܪܐ ܝܠܗ ܐܝܟ ܚܕ ܒܒܐ ܕܒܝܬܐ، ܩܕ ܡܨܐ ܒܢܘܢ̈ܗ ܓܡܥ ܠܗܘܢ ܘܡܕܥܪ ܠܗܘܢ ܓܘ ܒܝܬܗ، ܘܠܐ ܠܕܗܝ ܐܘܪܫܠܡ ܕܝܠܗ ܠܦܬܐ ܕܐܪܥܐ، ܐܚܟܝ ܗܝ ܐܘܪܫܠܡ ܕܝܠܗ ܓܘ ܫܡܝܐ. ܡܫܝܚܐ ܒܥܐ ܐܚܢܢ ܕܓܢܬܢ ܗܙܪܚ ܠܗܘܢ، ܠܐ ܩܕ ܐܙܠܚ ܠܚܕ ܫܘܦܐ. ܚܙܝܐ ܝܬܘܢ ܐܝܡܢ ܕܐܙܠܚ ܠܐܘܪܫܠܡ، ܐܢܐ ܗܘ ܩܕܡܝܐ، ܟܐ ܗܙܪܚ ܓܢܢ ܚܕ ܝܘܡܐ ܬܪܝ ܫܒ̈ܬܐ ܨܠܘܝܐ ܨܠܘܬܐ ܗܙܘܪܐ ܓܢܢ ܩܕ ܐܙܠܚ ܠܐܘܪܫܠܡ، ܚܙܚ ܠܗܘܢ ܫܘܦܢ̈ܐ ܕܡܪܢ. ܐܢ ܩܐ ܠܦܬܐ ܕܐܪܥܐ، ܠܕܗܝ ܐܘܪܫܠܡ ܕܝܠܗ ܠܐܟܐ ܥܡܢ، ܐܚܢܢ ܐܗܐ ܡܢܕܝ ܥܒܕܘܚ، ܟܡܐ ܒܘܫ ܙܘܕܐ ܓܪܓ ܗܙܪܚ ܓܢܢ ܩܕ ܗܝ ܐܘܪܫܠܡ ܕܫܡܝܐ ܚܙܚ ܠܗ. ܪ̈ܘܚܬܢ، ܚܝܠܢ، ܠܒܘ̈ܬܢ، ܟܠܗ ܗܘܝ ܗܙܪ ܩܕ ܩܒܠܝ ܠܗ ܡܠܟܐ ܕܫܠܡܐ ܕܝܠܗ ܡܪܢ ܘܦܪܘܩܢ ܝܫܘܥ ܡܫܝܚܐ. ܐܕܝܘܡ ܡܘܚܒ̈ܝ ܡܪܢ ܥܒܪܐ ܝܠܗ ܠܐܘܪܫܠܡ، ܝܬܝܒܐ ܥܠ ܓܚܫܐ، ܥܠ ܙܥܝܐ ܘܥܠ ܚܡܪܐ. ܐܗܐ ܚܡܪܐ ܕܝܠܗ ܕܝܘܚ ܗܩܘܝܐ ܒܣ ܘܕܝܘܚ ܒܩܪܝܐ ܒܣ. ܐܢ ܩܪܐ ܠܢ ܐܕܝܘܡ، ܡܪܢ ܡܘܕܝ ܝܠܗ ܒܐܡܪܐ ܩܐ ܬܠܡܝ̈ܕܗ؟ ܒܐܡܪܐ ܚܘܫܘܢ ܠܐܗܐ ܡܬܐ ܕܝܠܗ ܒܪܩܘܒܠܘܟܘܢ، ܘܒܬ ܡܫܟܚܝܬܘܢ ܚܡܪܬܐ ܐܣܝܪܬܐ، ܠܐܟܐ ܐܗܐ ܚܒܪܐ ܐܣܝܪܬܐ ܡܬܝܬܘܢ ܒܠܐ ܥܠܗ، ܘܓܚܫܐ ܥܡܗ ܙܥܝܐ، ܫܪܝܡܘܢ ܘܡܝܡܘܢ ܠܟܣܠܝ. ܡܘܚܒ̈ܝ، ܒܪܢܫܘܬܐ ܐܚܢܢ، ܒܪܝܬܐ ܕܐܠܗܐ، ܗܘܝ ܗܘܐ ܠܢ ܐܣܝܪ̈ܐ ܒܫܫܠܬܐ ܕܡܘܬܐ ܘܕܚܛܝܬܐ. ܐܝܟ ܕܐܗܐ ܚܝܘܬ، ܡܢ ܕܐܢܝ ܚܝܘܬ̈ܐ ܕܝܗܘܐ ܐܣܝܪ̈ܐ، ܐܗܐ ܚܡܪܬܐ ܘܓܚܫܐ ܐܣܝܪ̈ܐ ܝܗܘܘ. ܐܘܦ ܒܪܢܫܘܬܐ ܐܚܢܢ ܐܣܝܪ̈ܐ ܝܘܚ ܗܘܐ. ܠܐ ܝܘܚ ܗܘܐ ܚܐܪ̈ܐ. ܒܣ ܡܪܢ ܐܬܐ ܠܗ، ܗܡܙܡܢ ܕܝܗ ܩܡ ܫܕܪܗ، ܐܠܗܐ ܫܘܕܪܗ ܗܡܙܡܢ، the word. ܘܐܬܐ ܠܗ ܘܩܡ ܫܪܐ ܠܢ ܡܢ ܕܐܢܝ ܫܫܠܬ̈ܐ ܕܡܘܬܐ ܘܕܚܛܝܬܐ ܘܬܢܒܐ. ܩܡ ܝܗܒܠܢ ܚܝ̈ܐ، ܩܡ ܝܗܒܠܢ ܚܐܪܘܬܐ، freedom. ܩܐ ܗܕܟ ܐܝܡܢ ܕܝܘܚ ܒܩܪܝܐ ܓܘ ܡܙܡܘܪܐ ܕ107، ܒܐܡܪܐ ܝܠܗ ܗܝܓܗ ܡܘܩܘܚ ܠܗܘܢ ܠܡܪܝܐ ܟܕ ܥܝܩ ܠܗ ܐܠܝܗܝ، ܘܡܢ ܐܘܠܨܢܝܗܝ ܦܘܪܩܐ ܠܗ. ܦܘܠܛܐ ܠܗ ܡܢ ܚܫܟܐ ܘܛܠܢܝܬܐ ܕܡܘܬܐ، ܘܩܛܥ ܠܗ ܐܣܘܪ̈ܝܗܝ، ܩܡ ܫܪܐ ܠܗܘܢ. ܘܫܒܘܩ ܫܟܪܝ ܠܡܪܝܐ ܒܘܬ ܛܝܒܘܬܗ، ܘܒܘܬ ܕܘܡܪܗ ܘܥܓܝܒܘܝܬܗ ܠܒܢܝ̈ܢܫܐ. ܡܘܚܒ̈ܝ، ܐܕܝܘܡ ܐܗܐ ܥܒܪܬܐ ܕܡܪܢ ܠܐܘܪܫܠܡ ܝܠܗ ܚܕ ܥܒܕܐ ܪܒܐ ܓܘܪܐ. ܝܠܗ، ܐܡܪܚ، ܩܦܠܐܘܢ ܐܚܪܝܐ، chapter ܐܚܪܝܐ، ܕܐܗܐ ܩܨܬ ܝܢ ܐܗܐ، ܐܡܪܚ، ܚܘܪܙܐ ܕܦܘܪܩܢܐ، ܕsalvation. ܕܪܐ ܕܪ̈ܐ ܐܠܗܐ ܗܘܙܪܗ ܐܗܐ ܙܒܢܐ ܩܕ ܫܕܪ ܗܘܐ ܠܗ ܡܫܝܚܐ. ܡܢ ܩܕܡ ܒܢܝܬܐ ܕܥܠܡܐ، ܐܠܗܐ ܝܕܥ ܗܘܐ ܒܬ ܫܕܪ ܗܘܐ ܒܪܘܢܗ ܠܕܐܗܐ ܙܒܢܐ. ܥܒܪܬܐ ܕܡܪܢ ܠܐܘܪܫܠܡ ܐܕܝܘܡ ܫܪܘܝܐ ܝܘܚ ܗܘ ܩܦܠܐܘܢ ܐܚܪܝܐ ܕܐܗܐ ܟܬܒܐ، ܩܕ ܬܡܘܡܐ ܝܠܗ ܗܘ ܨܒܝܢܐ ܐܠܗܝܐ، ܩܕ ܐܠܗܐ ܐܬܐ ܠܗ، ܠܒܫ ܠܗ ܓܘܫܡܐ ܐܢܫܝܐ، ܩܡ ܡܘܒܨܪܗ ܡܢ ܓܢܗ، ܠܐ ܚܣ ܠܝ ܒܚܝܠܗ، ܐܚܟܝ ܩܡ ܡܡܟܟ ܠܗ ܓܢܗ، ܩܕ ܡܨܝ ܗܘܐ ܐܬܝ ܗܘܐ ܩܪܒܢ ܗܘܐ ܥܡܢ، ܩܕ ܗܡܙܡ ܗܘܐ ܦܬܐ ܠܦܬܐ ܥܡܢ، ܩܕ ܝܗܒܠܢ ܚܝ̈ܐ، ܘܩܕ ܝܗܒܠܢ ܗܝܒܝ. ܟܕ ܚܕ ܕܗܘܐ homeless، ܗܘܐ ܝܬܝܒܐ، ܨܠܡܢ، ܚܕ ܐܙܠ ܟܣܠܗ ܐܡܪ ܒܬ ܝܗܒܢܘܟ ܒܝܬܐ ܘܒܬ ܝܗܒܢܘܟ ܙܘܙ̈ܐ ܘܒܬ ܡܐܟܠܢܘܟ ܡܫܬܢܘܟ ܘܒܬ ܬܓܒܪܢܘܟ. ܚܘ ܠܐ ܐܡܪ ܠܐ، ܕܘܢ ܪܗܬ ܝܬܝܒܐ ܠܐܟܐ، ܒܣܡܬܐ ܝܠܗ ܝܬܝܒܬܐ ܕܠܐܟܐ ܠܓܕܐ ܓܘ ܡܛܪܐ، ܓܘ ܩܪܬܐ. ܒܬ ܩܐܡ، ܡܘܕܝ ܕܐܝܬ ܠܗ، ܗܘ ܡܢܕܝ ܕܐܝܬ ܠܗ ܒܫܒܩ ܠܗ. ܣܒܒ ܒܬ ܐܙܠ ܠܕܗܘ ܫܘܦܐ ܕܝܬ ܪܗܛܘܬܐ، ܕܦܝܫܬܐ، ܕܐܟܠܬܐ ܘܫܬܝܬܐ ܘܕܡܟܬܐ. ܐܘܦ ܐܚܢܢ ܡܘܚܒ̈ܝ، ܒܪܢܫܘܬܐ ܗܕܟܐ ܝܗܘܐ. ܝܬܝܒܐ ܝܘܚ ܗܘܐ ܓܘ ܚܫܟܐ. ܡܫܝܚܐ ܐܬܐ ܠܗ ܘܩܡ ܩܪܐ ܠܢ ܡܢ ܕܗܘ ܚܫܟܐ ܕܝܘܚ ܗܘܐ ܓܘܗ، ܩܡ ܡܡܛܝ ܠܢ ܠܒܗܪܐ. ܡܢ ܕܐܢܝ ܫܫܠܬ̈ܐ ܕܡܘܬܐ ܩܡ ܡܩܪܛ ܠܗܘܢ، ܩܡ ܦܪܡ ܠܗܘܢ، ܘܩܡ ܫܒܩ ܠܢ ܚܐܪ̈ܐ ܩܕ ܡܨܚ ܕܓܘܓܚ ܐܝܟ ܗܘ ܛܝܪܐ ܕܗܘܐ ܓܘ ܩܦܣ، ܘܒܫܢ̈ܐ ܕܫܢ̈ܐ ܗܘܐ ܐܣܝܪܐ. ܚܕ ܐܬܐ ܘܦܬܚ ܠܗ ܘܐܙܠ ܦܪܚ، ܗܘܝܐ ܝܠܗ freedom. ܥܒܪܬܐ ܕܡܪܢ ܠܐܘܪܫܠܡ ܝܗܘܐ ܗܝ ܦܨܘܠܬܐ ܩܕܡܝܬܐ ܩܕ ܡܪܢ ܗܙܪ ܗܘܐ ܠܗ ܓܢܗ ܐܝܟ ܗܘ ܦܨܚܐ، ܗܘ Passover lamb، ܗܘ ܦܐܪܐ ܒܪܝܟܐ ܕܐܠܗܐ. ܩܡܘܕܝ؟ ܩܕ ܡܩܪܒ ܗܘܐ ܓܢܗ ܡܢ ܓܒܐ ܕܝܢ ܒܪܢܫܐ ܚܛܝܐ. ܚܙܝܡܘܢ ܐܗܐ ܛܘܦܣܐ ܕܡܫܝܚܐ ܡܩܪܒ ܠܗ ܓܢܗ، ܝܠܗ ܚܕ ܛܘܦܣܐ ܪܒܐ ܫܦܝܪܐ. Usually، ܡܘ ܒܥܒܕܝ ܗܘܘ ܟܗܢ̈ܐ؟ ܟܐ ܫܩܠܝ ܗܘܘ ܚܕ ܦܐܪܐ ܝܗܘܐ، ܚܕ ܚܝܘܢ ܝܗܘܐ، ܡܘܕܝ ܝܗܘܐ، ܟܐ ܗܙܪܝ ܗܘܘ ܠܗ ܘܟܐ ܕܒܚܝ ܗܘܘ ܠܗ. ܒܪܢܫܐ ܟܐ ܕܒܚ ܗܘܐ ܚܕ ܚܝܘܢ ܡܢ ܓܒܐ ܕܓܢܗ. ܟܗܢܐ ܟܐ ܫܩܠ ܗܘܐ ܕܒܚܐ ܘܥܒܕ ܗܘܐ ܠܗ. ܡܫܝܚܐ ܠܐ ܝܠܗ ܐܚܟܝ ܒܫܩܠܐ ܕܘܪ ܕܐܗܐ ܕܒܚܐ، ܒܣ ܒܫܩܠܐ ܝܠܗ ܕܘܪ ܕܟܗܢܐ ܕܟܗܢ̈ܐ، ܕܝܠܗ ܡܠܟܐ ܕܡܠܟ̈ܐ ܘܪܫܐ ܕܟܠܗ ܟܗܢ̈ܐ. ܗܘ ܗܘܝܐ ܝܠܗ ܗܘ ܕܝܠܗ ܒܕܒܚܐ، ܘܗܘܝܐ ܝܠܗ ܐܘܦ ܙܐ ܕܒܚܐ. ܗܘܝܐ ܝܠܗ ܗܘ ܕܝܠܗ ܒܕܒܚܐ، ܗܘܝܐ ܝܠܗ ܐܘܦ ܙܐ ܗܘ ܕܒܚܐ. ܩܬܢ ܡܘ ܝܠܗ ܡܥܢܝܘܗ؟ ܩܕ ܟܠ ܚܕ ܫܘܠܐ ܙܚܡܬ ܕܡܫܝܚܐ ܩܡ ܥܒܕ ܠܗ ܩܬܢ. ܐܚܟܝ ܒܛܠܒܐ ܝܠܗ ܚܕ ܡܢܕܝ ܡܢܢ، ܩܕ ܐܝܡܢ ܕܡܪܢ ܒܥܝܚ ܟܝܕܚ ܠܗ ܓܘ ܠܒܘ̈ܬܢ، ܩܕ ܗܘܐ ܠܢ ܫܝܢܐ ܘܫܠܡܐ، ܡܕܟܪܢܘܟܘܢ، ܗܘ ܫܘܦܐ ܕܡܫܝܚܐ ܝܠܗ ܬܡܐ، ܠܝܬ ܕܘܒܪܘܬܐ، ܠܝܬ ܦܠܫܐ، ܠܝܬ ܗܡܙܡܬܐ. ܐܝܡܢ ܕܡܫܝܚܐ ܝܠܗ ܓܘ ܚܝܘܬܐ ܕܚܕ، ܗܘܝܐ ܝܠܗ ܫܠܡܐ. ܣܒܒ ܡܫܝܚܐ ܝܠܗ ܡܠܟܐ ܕܫܠܡܐ. ܐܗܐ ܝܠܗ ܗܝܟܠܐ ܕܝܢ، ܦܓܪܢ ܝܠܗ temple، ܐܝܟ ܕܦܘܠܘܣ ܫܠܝܚܐ ܒܐܡܪܐ ܝܠܗ، ܘܪܘܚܗ ܩܕܝܫܐ ܟܐ ܥܡܪ ܒܝܢ ܘܓܘܢ. ܩܕ ܐܚܢܢ ܟܝܕܚ ܠܗ ܩܐ ܡܫܝܚܐ ܒܬ ܥܒܪ، ܒܬ ܐܬܐ. ܒܣ ܐܕܝܘܡ ܡܪܢ ܡܘ ܥܒܕ ܠܗ ܓܘ ܗܝܟܠܐ؟ ܥܒܪܗ، ܦܘܠܛ ܠܗ ܘܛܪܕ ܠܗ ܠܕܐܢܝ ܕܝܗܘܘ ܒܙܒܢܐ ܘܙܒܘܢܐ ܘܫܚܠܘܦܐ ܙܘܙ̈ܐ. ܟܠ ܚܕ ܕܝܗܘܐ ܥܒܝܕܗ ܗܘ ܫܘܦܐ ܕܪܬܐ ܕܗܝܟܠܐ، ܫܘܦܐ ܕܬܓܝܪܘܬܐ ܘbusiness، ܩܡ ܛܪܕ ܠܗܘܢ. ܐܡܝܪܗ ܒܝܬܝ ܒܬ ܗܘܐ ܒܝܬܐ ܕܨܠܘܬܐ. ܐܝܡܢ ܕܐܚܢܢ ܟܝܕܚ ܠܗ ܡܪܢ ܓܘ ܚܝܘܬܢ، ܓܘ ܗܝܟܠܢ، ܓܘ ܕܐܗܐ ܦܓܪܐ، ܒܬ ܥܒܪ. ܐܚܟܝ ܠܐ ܐܬܐ ܘܐܡܪ ܐܗܐ ܡܢܕܝ ܠܐ ܝܘܢ ܪܙܝ ܒܝܗ، ܐܚܟܝ ܫܒܘܩ ܠܗ ܒܟܝܦܘܟ، ܐܢ ܒܥܝܬ ܫܚܠܦܬ. ܠܐ. ܒܬ ܥܒܪ، ܒܬ ܫܚܠܦ، ܒܬ ܫܩܠ، ܒܬ ܩܛܠ، ܗܘ ܡܢܕܝ ܕܝܠܗ ܒܝܫܐ ܓܘܢ، ܓܘ ܚܝܘܬܢ، ܓܘ ܠܒܘ̈ܬܢ، ܩܕ ܬܡܙ ܠܢ. ܐܝܟ ܕܡܪܢ ܥܒܪܗ ܓܘ ܗܝܟܠܐ ܘܩܡ ܕܟܝ ܠܗ ܗܝܟܠܐ، ܐܘܦ ܐܕܝܘܡ ܡܪܢ ܩܕܡܝܬܐ ܥܒܪܐ ܝܠܗ ܓܘ ܗܝܟܠܐ ܕܝܝ. ܓܪܓ ܩܕܡܝܬܐ ܐܢܐ ܨܚܨܝܢ ܓܢܝ ܩܕܡ ܕܨܚܨܝܢ ܩܐ ܐܚܪ̈ܢܐ. ܘܕܘܠܗ ܒܕܝܢܝ، ܘܕܘܠܗ ܡܕܘܥܝ ܓܠܛܝ ܡܘ ܝܢܐ، ܩܕ ܡܕܪܣܢ ܠܗ ܓܢܝ. ܩܡܘܕܝ؟ ܩܕ ܗܝܟܠܝ ܗܘܐ ܕܟܝܐ ܘܗܘܐ ܩܕܝܫܐ. ܒܣ ܗܝ ܐܘܪܚܐ ܕܐܬܝܬܐ ܕܡܫܝܚܐ ܕܝܠܗ ܒܐܬܝܐ، ܒܐܘܪܚܗ ܒܐܬܝܐ ܝܠܗ ܡܟܝܟܐ، ܝܬܝܒܐ ܥܠ ܚܡܪܐ، ܡܚܙܘܝܐ ܓܢܗ ܩܕ ܝܠܗ ܡܟܝܟܐ ܘܝܠܗ ܦܪܘܩܐ ܘܝܠܗ ܡܠܟܐ ܕܫܠܡܐ، the King of Peace. ܣܒܒ ܟܠ ܚܕ ܡܠܟܐ ܕܐܘܪܝܬܐ ܕܥܒܪ ܗܘܐ ܓܘ ܡܠܟܘܬܐ ܟܐ ܥܒܪ ܗܘܐ ܒܚܡܪܐ، ܩܕ ܡܚܙܝ ܗܘܐ ܐܬܝܐ ܝܢ ܠܒܝܬܝ ܒܕܝܪܢ ܒܫܠܡܐ، ܠܝܬ ܦܠܫܐ. ܚܕ ܗܘܐ ܝܬܝܒܐ ܘܚܙܐ 100 ܣܘܣܘ̈ܬܐ ܒܐܬܝܐ ܘܝܬܝܒܐ ܦܠܫܐ ܥܠܝܗܝ، ܒܙܕܥܝ، ܐܡܪܝ ܕܘܢܐ ܐܬܝܐ ܩܕ ܩܛܠܝ. ܐܝܟ ܕܗܘܐ ܗܘܐ ܠܗ ܥܕܢܐ ܕܕܥܫ ܕܥܒܪ ܗܘܐ ܠܗ ܓܘ ܡܘܨܠ ܘܫܘܦܢ̈ܐ ܐܚܪ̈ܢܐ، ܓܘ ܚܒܘܪ، ܚܙܐ ܠܢ ܩܕ ܥܒܪܘ، ܠܐ ܥܒܪܘ ܒܫܠܡܐ، ܩܕ ܫܠܡܐ ܠܘܟܘܢ ܕܐܟܝ ܝܬܘܢ، ܥܒܪܘ ܐܚܪܢܐ ܩܕ ܩܛܠܝ ܘܩܕ ܫܩܠܝ. ܥܒܪܘ ܒܚܝܠܐ. ܡܪܢ ܐܕܝܘܡ ܥܒܪܐ ܝܠܗ ܒܫܠܡܐ. ܒܣ ܩܕ ܡܛܐ ܟܣܠܢ، ܠܐ ܝܠܗ ܩܨܬ ܐܚܟܝ ܟܝܕܚ ܠܗ ܡܫܝܚܐ ܐܬܐ. ܐܕܝܘܡ ܐܢܫ̈ܐ ܡܘ ܥܒܕ ܠܗܘܢ؟ ܒܐܡܪܐ ܝܠܗ ܡܢ ܓܪܓܐ 8: ܘܪܒܐ ܡܢ ܟܢܫ̈ܐ ܫܘܝ ܗܘܘ ܓܘܠܝܗܝ ܒܐܘܪܚܐ، ܘܐܚܪ̈ܢܐ ܦܪܡܝ ܗܘܘ ܦܐܘܢ̈ܐ ܡܢ ܐܝܠܢ̈ܐ ܘܕܪܝ ܗܘܘ ܒܐܘܪܚܐ. ܘܟܢܫܐ ܕܒܐܙܠܐ ܝܗܘܐ ܩܡܗ ܒܬܪܗ ܡܩܘܚܐ ܝܗܘܐ: ܐܘܫܥܢܐ ܒܪܘܢܐ ܕܕܘܝܕ، ܒܪܝܟܐ ܝܠܗ ܗܘ ܕܒܐܬܝܐ ܝܠܗ ܒܫܡܐ ܕܡܪܝܐ، ܐܘܫܥܢܐ ܒܡܪܘܡܐ. ܐܢܝ ܐܢܫ̈ܐ ܡܘ ܥܒܕ ܠܗܘܢ؟ ܓܘܠܝܗܝ، ܡܢܕܝܢܝܗܝ ܩܡ ܡܬܝ ܠܗܘܢ ܩܐ ܡܩܠܬܐ ܕܡܫܝܚܐ. ܐܘܦ ܐܕܝܘܡ، ܐܘܦ ܐܚܢܢ، ܟܠ ܡܢܕܝ ܕܝܠܗ ܓܘܢ، ܓܘ ܠܒܢ، ܓܘ ܬܚܡܢܝܬܢ، ܓܘ ܚܝܘܬܢ، ܐܢ ܐܝܬܠܢ ܚܕ ܣܩܕܬܐ، ܐܢ ܦܫܝܡܚ، ܐܢ ܐܝܬܠܢ ܚܕ trouble، ܐܢ ܐܝܬܠܢ ܚܕ ܩܨܬ ܒܥܝܚ ܦܪܩܚ ܡܢܗ، ܠܐ ܝܘܚ ܡܨܝܐ ܣܒܒ ܡܪܥܐ ܕܪܝܫܐ ܗܘܝܐ ܝܠܗ ܓܘ ܚܝܘܬܢ، ܐܢܝ ܡܢܕܝܢ̈ܐ ܕܪܚ ܠܗܘܢ ܩܐ ܡܩܠܬܐ ܕܡܫܝܚܐ. ܗܘ ܝܠܗ ܡܠܟܐ ܕܫܠܡܐ. ܐܢ ܡܫܡܥܚ ܠܡܫܝܚܐ، ܫܝܢܐ ܘܫܠܡܐ ܒܬ ܗܘܝ ܓܘ ܚܝܘܬܢ. ܒܣ ܓܪܓ ܐܘܦ ܐܚܢܢ، ܠܐ ܓܘܠܢ ܕܪܚ ܠܗܘܢ ܩܐ ܡܩܠܬܗ، ܠܐ. ܚܕ ܡܢܕܝ ܒܘܫ ܓܘܪܐ، ܓܘܒܐ ܕܪܘܚܐ، ܠܒܐ، ܬܚܡܢܬܐ، ܚܝܘܬܢ ܟܠܗ ܕܪܚ ܠܗ ܩܐ ܡܩܠܬܐ ܕܡܫܝܚܐ. ܘܗܘ ܒܬ ܐܬܐ ܒܓܢܒܪܘܬܗ ܘܒܚܝܠܗ ܩܕ ܥܒܪ ܓܘ ܕܐܗܐ ܗܝܟܠܐ ܘܩܕ ܝܗܒܠ ܠܢ ܓܠܝܒܘܬܐ ܘܝܗܒܠ ܠܢ ܚܝ̈ܐ. ܡܘܚܒ̈ܝ، ܐܕܝܘܡ ܡܪܢ ܥܒܪܐ ܝܠܗ ܠܐܘܪܫܠܡ ܩܕ ܡܫܟܚ ܘܛܥܐ ܘܡܚܐ ܗܘ ܡܢܕܝ ܕܝܗܘܐ ܬܠܝܩܐ ܘܗܘ ܡܢܕܝ ܕܝܗܘܐ ܡܝܬܐ. ܡܫܝܚܐ ܩܡ ܝܗܒܠ ܠܢ ܚܝ̈ܐ، ܩܡ ܝܗܒܠ ܠܢ ܗܝܒܝ. ܡܢ ܐܕܝܘܡ ܡܘܚܒ̈ܝ، ܡܢ ܥܐܕܐ ܕܐܘܫܥܢܐ، ܝܘܡܐ ܪܒܐ ܡܚܕܝܢܐ ܝܠܗ، ܐܦܢ ܒܚܕܝܐ ܝܘܚ ܣܒܒ ܡܪܢ ܒܬ ܝܗܒܠ ܠܢ ܚܝ̈ܐ، ܒܬ ܗܪ ܒܕܗܝ ܥܕܢܐ ܒܫܡܚ ܣܒܒ ܡܫܝܚܐ ܒܬ ܩܒܠ ܚܫܐ، ܒܬ ܩܒܠ ܓܘܢܓܪܐ، ܒܬ ܩܛܠܝ ܠܗ ܒܘܬ ܚܛܪ ܕܝܢ. ܐܘܦ ܐܚܢܢ ܡܘܚܒ̈ܝ ܐܕܝܘܡ ܒܚܕܝܐ ܝܘܚ ܒܕܐܢܐ ܦܐܘܢ̈ܐ ܕܐܝܠܢܐ ܕܚܘܪܡܐ ܕܝܘܚ ܡܬܘܝܐ ܘܛܪܦܐ ܕܙܝܬܐ. ܩܡܘܕܝ ܐܢܐ ܡܢܕܝܢ̈ܐ؟ ܣܒܒ ܝܢܐ ܛܘܦܣܐ ܕܓܠܝܒܘܬܐ، triumph. ܓܠܝܒܘܬܐ ܕܡܘܕܝ؟ ܕܡܘܬܐ ܦܝܫܠܗ ܩܛܝܠܐ. ܐܝܟ ܕܝܘܚ ܒܩܪܝܐ ܓܘ ܟܬܒܐ، ܡܪܢ ܘܦܪܘܩܢ، ܒܐܡܪܐ ܩܛܠ ܠܗ ܡܘܬܐ ܒܝܕ ܡܘܬܗ. ܡܫܝܚܐ ܓܢܗ ܒܩܛܠܐ ܝܠܗ ܗܘ ܡܘܬܐ ܩܛܘܠܐ ܒܝܕ ܡܘܬܐ ܕܓܢܗ، ܩܕ ܝܗܒܠ ܠܢ ܚܝ̈ܐ. ܓܘ ܐܘܦ ܐܚܢܢ ܡܘܚܒ̈ܝ ܩܕ ܚܬܡܢ ܘܩܕ ܗܙܪܚ ܩܐ ܪܙܐ ܕܝܠܗ ܒܐܬܝܐ، ܐܘܦ ܐܚܢܢ ܓܪܓ ܚܝܘܬܢ ܝܗܒܚ ܠܗ ܩܐ ܡܫܝܚܐ. ܡܪܢ ܐܕܝܘܡ ܒܚܘܬܡܐ ܕܐܘܢܓܠܝܘܢ ܒܐܡܪܐ ܝܠܗ ܐܢ ܛܠܒܝܬܘܢ، ܒܗܝܡܢܘܬܐ ܛܠܒܝܬܘܢ ܘܗܡܢܝܬܘܢ ܒܬ ܫܩܠܝܬܘܢ. ܡܘܚܒ̈ܝ، ܐܝܡܢ ܕܝܘܚ ܒܛܠܒܐ، ܟܝܢܝܬܐ ܝܠܗ ܩܕ ܚܕ ܡܢܕܝ ܪܒܐ ܙܚܡܬ، ܒܠܟܐ ܕܐܡܪܚ ܐܠܗܐ ܪܒܐ ܙܚܡܬ ܝܠܗ ܒܝܗܒܠ ܠܗ ܩܬܢ. So already ܓܘ ܚܝܠܢ ܕܘܟ ܐܡܝܪܐ ܩܐ ܐܠܗܐ ܠܐ ܡܨܬ ܝܗܒܬ ܠܗ ܗܘ ܡܢܕܝ ܩܬܢ، ܣܒܒ ܐܘܦܢ ܕܝܘܚ ܨܠܘܝܐ ܩܬܗ، ܗܝ ܩܛܥܬܐ ܥܒܕܘܟ ܕܝܘܚ ܐܚܢܢ ܨܠܘܝܐ. ܡܫܝܚܐ ܒܐܡܪܐ ܝܠܗ ܗܡܢܘܢ ܕܒܬ ܫܩܠܝܬܘܢ ܘܒܬ ܩܒܠܝܬܘܢ ܡܢܕܝ. ܐܝܓܗ ܐܘܦ ܐܚܢܢ، ܐܢ ܛܠܒܚ ܘܨܠܚ ܘܗܡܢܚ ܩܕ ܫܝܢܗ ܘܫܠܡܗ ܒܬ ܗܘܝ ܥܡܪ̈ܢܐ ܓܘ ܚܝܘܬܢ، ܘܟܠ ܚܕ ܡܢܕܝ ܚܫܟܢܐ، ܡܢܕܝ ܠܐ ܒܣܝܡܐ، ܡܪܥܐ ܗܘܐ، ܦܠܫܐ ܗܘܐ، ܦܝܫܬܐ ܕܠܒܐ ܗܘܝܐ، ܡܘܬܢܐ ܗܘܝ ܓܘ ܚܝܘܬܢ، ܒܬ ܫܩܠܚ ܗܝܒܝ. ܒܬ ܗܘܝ ܠܢ ܚܝ̈ܐ، ܗܘܝ ܠܢ ܚܝܠܐ، ܣܒܒ ܡܪܢ ܓܢܗ ܝܠܗ ܡܠܟܢ، ܘܗܘ ܝܠܗ ܡܪܢ، ܘܗܘ ܒܬ ܬܓܒܪܢ ܘܠܐ ܫܒܩ ܠܢ ܝܬܘܡ̈ܐ، ܐܝܟ ܕܝܠܗ ܒܐܡܪܐ ܩܐ ܬܠܡܝ̈ܕܗ. ܒܣ ܩܕ ܚܬܡܢ، ܩܕ ܡܪܢ ܥܒܪ ܓܘ ܗܝܟܠܢ، ܬܝܡܘܢ ܕܟܚ ܠܗ ܐܗܐ ܗܝܟܠܐ. ܥܒܕܚ ܠܗ ܚܕ ܫܘܦܐ ܬܡܝܙ. ܐܝܡܢ ܕܐܪ̈ܚܐ ܒܐܬܝܐ ܝܢܐ ܟܣܠܘܟܘܢ، ܗܠܒܬ ܩܕܡ lockdown، ܡܚܒܪܝ ܗܘܘ ܐܢܫ̈ܐ ܕܘܟ ܒܐܬܝܐ، ܐܚܪܢܐ vacuum ܝܗܘܐ ܘܟܝܟܐ ܦܙܪܝܬܘܢ ܗܘܐ ܘܟܐܝ، ܐܚܪܢܐ ܠܐ ܐܙܠܝ ܐܪ̈ܚܐ ܗܕܟܐ ܝܬܒܝ ܘܒܝܬܐ ܒܣܪܘܒܪ. ܐܘܦ ܐܚܢܢ، ܐܝܡܢ ܕܒܥܝܚ ܟܝܕܚ ܠܗ ܡܫܝܚܐ، ܓܪܓ ܒܝܬܢ ܗܘܐ ܬܡܝܙ. ܠܐ ܒܝܬܐ ܕܝܘܚ ܒܚܝܐ ܓܘܗ، ܐܚܟܝ ܠܒܢ. ܠܒܐ ܗܘܐ ܕܟܝܐ، ܡܪܢ ܒܬ ܐܬܐ، ܡܠܟܐ ܕܫܠܡܐ ܒܬ ܐܬܐ ܓܘ ܠܒܘ̈ܬܢ، ܒܬ ܡܙܝܕ ܫܝܢܐ ܘܫܠܡܐ، ܘܒܬ ܝܗܒܠܢ ܗܝܒܝ ܕܩܝܡܬܐ ܡܢ ܓܘ ܕܡܝ̈ܬܐ ܘܚܝ̈ܐ ܕܠܥܠܡ.